ܓܘ ܐܚܢܝ ܟܐ ܝܘܚ ܢܝܡܐ ܒܕܝ ܥܕܬܐ ܪܒܬܐ، ܐܚܢܝ ܓܘܩܐ ܕܡܪܝ ܐܦܪܝܡ ܕܡܘܣܣܐ ܒܫܢܬܐ ܕ1984. ܒܕܝܠܢ تدريبات ܕأعياد الميلاد ܡܢ شهر ܕ9، ܒܝܪܚܐ ܕ9. ܒܕܝܠܢ ܟܡ ܒܕܚ ܐܚܢܝ ܐܘܠ ܫܝ كعازفين، ܒܕܝܠܢ ܟܡ ܒܕܚ تحضيرات ܕأصوات، ܬܪܬܝܠ إنه ܐܚܢܝ ܕܟܡ ܕܪܒܚ أكيد أصوات هارموني ܝܢܐ من أربع أصوات، فأكيد محتاجة إلى وقت وجهد ܕتدريب. ܓܘ ܐܚܢܝ ܟܐ ܡܕܪܒܚ ܐܟܐ ܒܕܝ قاعة ܕܡܪܝ ܕܦܪܢܣܝܣ أنه ܕܒܕܚ أنه ܐܚܢܝ ܡܚܕܪܚ ܕميلاد ܕܡܫܝܚܐ. ܒܕܚ أيضا بنفس الوقت ܒܕܚ ܟܡ ܓܕܚ ܠܒܘ̈ܬܢ، ܟܡ ܓܕܚ عقول ܕܝܕܢ، ܟܡ ܓܕܚ أفكارن، حتى ܕܡܣܬܩܒܠܚ ܡܚܠܨܢܐ ܕܝܕܢ. Ho, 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 ho! Merry Christmas! تحضيرات مستمرة ܝܢܐ، ܒܕܚ ܟܠ ܝܘܡ ܕܚܡܫܒܫܒܐ ܘܫܒܬܐ، ܒܕܚ ܡܢ ܫܢܬܐ 7 ܘܗܠ 9 ܒܠܝܠܐ. أكيد ܐܝܬܠܢ ܐܚܢܝ طلاب، ܐܝܬܠܢ عوائل، ܟܡ ضحي بوقت حتى ܕܐܬܐ ܕܡܕܪܒܝ ܘܕܚܕܡܝ ܡܢܢ ܕܗܘܝ أعضاء ܒܕܝ ܓܘܩܐ. ܟܐ ܥܓܒ ܠܝ ܕܡܢܬܗܙܢ فرصة ܘܕܡܗܢܢ ܟܠܗܢ ܣܘܪ̈ܝܐ ܕعراق بشكل خاص ܘܣܘܪ̈ܝܐ ܕعالم بشكل عام، ܒܐܬܝܐ ܕܡܪܢ ܝܫܘܥ ܡܫܝܚܐ ܡܚܠܨܢܢ. ܡܬܡܢܚ أنه ܐܕܝ ܫܢܬܐ ܕܗܘܝܐ ܫܢܬܐ ܕܐܬܝܐ، ܫܢܬܐ ܕسلام، محبة ܘفرح، ܘܟܠ ܫܢܬܐ ܘܐܚܬܘܢ ܒܦܨܚܘܬܐ. ملك عظيم، إله قدير، أب أبدي، رئيس السلام، عمانوئيل، سيخرج من بيت لحم أفراطة. ملك عظيم، إله قدير، أب أبدي، رئيس السلام، عمانوئيل، معنا الله، معنا الله. ܐܚܢܝ ܟܒܕܚ بأجواء ܕميلاد بصراحة من شهر التاسع. ܟܒܕܚ ܓܝܠܚ بأجواء ܕميلاد، بفرحة ܕميلاد، من خلال تدريبات ܐܚܢܝ ܕܟܡ ܕܪܒܚܢ ܒܥܕܬܐ ܪܒܬܐ ܟܓܘܩܐ ܕܡܪܝ ܐܦܪܝܡ.